ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཞུ་ནི་སྐྱོད་པ། ད་དེ་རིང་ང་ཏང་ཀའོ་ཇུ་ལའི་ཏེ་ནེ་བ་6་ཏ་རིག་ཞག་ག་ཏེ་ནེ་སྐུ་མདུན་རྒྱལ་བ་ཡིད་བཞིན་ནོར་བུ་ཏེ་ནེ་ང་ཏང་ལ་དྭགས་ས་ཏེ་ནེ་ཆིབས་བསྒྱུར་སྐྱངས་མཛད་དེ་ཏེ་ནེ་ང་ཏང་ཞི་བའི་ཚལ་ཕོ་བྲང་ཁ་ཏེ་ནེ་ང་ཏང་ཕེབས་ཐོན་མཛད་དགོས་སྐབས་ཏེ་ནེ་ང་ཏང་མི་མང་ཚང་མའི་ཕི་ཡ་ཏེ་ནེ་བཀའ་སློབ་མ་རྒྱས་པ་ཞིག་སྐུ་མདུན་ནེ་གསུངས་མཛད་དེ་ཡོད་དེ་ནོག། ཏེ་བོ་ཁྱེར་ཏེ་ན་ང་ཏང་ལ་དྭགས་པ་ཚང་མའི་མི་རེ་རེ་སེ་ཧ་གོ་ཤེས་ཁག་ཅན་ཡོད་དེ་ནོག། ཡུལ་བཀའ་སློབ་ཀུན་ཏེ་ནེ་ང་ཏང་བདེན་པའི་རང་མ་ཁག་ཅན་ཅིག་དང་མདང་དེ་རིང་དུས་ལ་བབ་པའི་ཏེ་ནེ་ང་ཏང་ཧ་གོ་ཤེས་མི་རེ་རེ་ཡིན་ན་པུ་ར་ང་ཏང་དཔོན་པོ་ཡིན་འགྲོ་མི་ཆེ་མི་ཡིན་འགྲོ་ཡ་ང་ཏང་མི་ཆུང་ཡིན་འགྲོ་ཚང་མས་ཧ་གོ་ཤེས་པོ་ཁག་ཅན་འདུག་བསམ་མ་རག། ཏེ་བསམ་པ་ས་ན་ཏེ་ཟུག་ཞིག་ག་ནེ་ངས་གཉིས་ཀ་ཨ་ཟུག་ཡང་བོད་སྐད་མ་མཁྱེན་མཁན་ཏེ་ན་ཙོགས་ས་དེ་རིང་ང་ཏང་ཨ་ནང་མ་སླེབ་མཁན་ཡ་ཨ་ཀ་ཕེབས་ཐོན་མཛད་དགོས་སྐབས་ཨ་ནང་ཨ་ཟུག་བཀའ་སློབ་སལ་ཏེ་ན་ཏེ་ཀ་མ་སླེབ་མཁན་ཏེ་འོ་ནེ་ཕི་ཡ་ཏེ་ནེ་གཙོ་བོ་ཅོས་སེ་ངས་ཞུ་བ་ཏེ་ནེ་ཞུ་དགོས་ཤེས་ས་ང་ཁག་ཅན་ཚོར་ར་རག་ག་ལ། ཤོད་པ་ས་ན་སྐུ་མདུན་ནེ་ཏེ་བོ་གསུངས་མཛད་རག། ཏེ་ནེ་འོ་ད་བོད་གངས་ཅན་ནི་ལྗོངས་ང་ཡོད་མཁན་ནི་ཏེ་ནེ་ནང་པ་སངས་རྒྱས་པའི་ཏེ་ནེ་བསྟན་པ་བོ་ཁྱེར་ཏེ་ན་སྒོམ་ཉམས་ལེན་གྱི་ཐོག་ནེ་བཤད་ན་འདྲ། ཏེ་ནེ་གང་ཅིའི་ཐོག་ནེ་བཤད་ན་ཏེ་ནེ་ཧ་ལས་པའི་ཏེ་ནེ་ང་ཏང་ཕན་ཐོགས་ཆེན་མོ་ཞིག་དང་མ་བྱིན་རླབས་ཆེན་མོ་ཞིག་དང་མ་ཨ་ཟུག་ཞིག་ཡོད་དེ་ཡིན་ནོག་གསུངས་རག། ཏེའང་ཏེའི་ཆོས་པོའང་ཏེ་ནེ་ང་ཏང་ཏེ་བོའང་ཁྱེར་ཏེ་ན་ང་ཏང་འོ་ད་བསྲེག་བཅད་བརྡར་གསུམ་ཅོས་སེ་ཀ་བོ་ཁྱེར་ཏེ་ན་བརྟག་དཔྱད་ཅོས་སེ་ཨ་ལ་བསྲེག་བཅད་བརྡར་གསུམ་ཅོས་སེ་གཏན་ལ་ཕབ་མཁན་ནི་ཏེ་ནེ་ང་ཏང་ཆོས་མ་ཟབ་མོ་ཞིག་དང་ཏེ་ཟུག་ཞིག་ཡིན་ནོག་གསུངས་རག། ཤོད་པ་ས་ན་ཏེའི་ཆོས་པོ་ཁྱེར་ཏེ་ན་ཏེ་ནེ་ང་ཏང་མདང་དེ་རེ་ཏེ་ནེ་འོ་ད་ང་ཏང་བོད་བརྒྱུད་ནང་བསྟན་ནི་ཏེ་ཆོས་པོ་ཁྱེར་ཏེ་ན་ང་ཏང་ནུབ་ཕྱོགས་ཀྱི་རྒྱལ་ཁབ་ཀ་བོ་ཁྱེར་ཏེ་ན་ཕྱི་རྒྱལ་ཁག་དང་ཏེ་ཟུག་གུན་ནི་ནང་ན་མང་པོ་ཞིག་གི་ནང་ཏེ་བོའི་ཐོག་ག་དོ་སྣང་ཅོ་ཅིག་དང་ཏེ་བོའི་ཐོག་ག་སློབ་སྦྱོང་ཅོ་མཁན་ཏེ་ན་དོ་སྣང་ཅོ་མཁན་མ་མང་པོ་ཞིག་ཡོད་དེ་ནོག། ཏེའི་ནང་ན་ནང་པའི་ཆོས་སི་ནང་ནེ་ང་ཏང་གཙོ་བོ་ཏེ་ནེ་སེ་ཀོ་ལོ་ཇིའི་ཐོག་ག་ཏེ་ནེ་ནང་བརྟག་ཅོས་སེ་ཏེ་བོ་དོ་སྣང་ཅོས་སེ་ཨ་ཟུག་ཅོ་མཁན་མ་མང་པོ་ཡོད་དེ་ནོག་གསུངས་རག། ད་ཅི་ཡིན་ནའང་ཏེ་ནེ་ང་ཏང་འོ་ད་བོད་བརྒྱུད་ནང་བསྟན་ནི་ཏེ་ནེ་ཆོས་བདེན་པའི་ཆོས་སི་སྙིང་པོ་ཙོགས་པོ་ཨ་ཟུག་ཧ་གོ་དགོས་ན་ཏེ་ནེ་ཏེ་བོ་ཁྱེར་ཏེ་ན་ཏེ་བོའི་ཀ་ནེ་ཏེ་ནེ་མིའི་ཏེ་ནེ་མ་ཕན་ཐོགས་མ་ཆེན་མོ་ཞིག་འདུག་ཟེར་ཏེ་ང་ཏང་འོ་ད་ཕྱི་རྒྱལ་ཁག་གི་མི་མང་པོ་ཞིག་གི་བཤད་དེན་ཅིག་དང་ཡོད་དེ་ནོག། བདེན་པའི་ཨ་ཟུག་ཡོད་དེ་ནོག། ད་ཅི་ཡིན་ན་ང་ཏང་སྐྱེ་བ་སྔ་ཕྱི་ཡིན་འགྲོ་ཡ་ཐར་པ་དང་ཐམས་ཅད་མཁྱེན་པོ་ཡིན་འགྲོ་ཡ་ཏེ་ཙོགས་སེ་ང་ཏང་ཐག་རིང་མོ་རིང་མོ་བསམ་བློ་མ་བཏང་ནའང་ཏེ་ནེ་ནང་པ་སངས་རྒྱས་པའི་ཆོས་སི་ཐོག་ནེ་བདེན་པའི་རང་ཁ་དྲང་ཁ་དྲང་བསམ་བློ་བཏང་ན་ང་ཏང་ཚེ་འདི་ཡི་ཏེ་ནེ་སེམས་པ་ཞི་བདེ་ལུས་ཅེས་པིས་ལུས་ཅེས་སེམས་པ་སྐྱིད་པོ་མཉམ་པོ་ལུས་ཅེས་དང་ཏེ་ན་ཙོགས་ས་ང་ཏང་སེམས་པ་བོ་ཏེ་ནེ་ང་ཏང་འཁྲུགས་ཏེ་སྐྱིད་པོ་མེད་མཁན་རྣམ་རྟོག་མང་པོ་ཡོང་ཅེས་དང་ཡ་ཏེ་ཙོགས་ས་ཏེ་ནེ་ང་ཏང་སྤྱི་ཚོགས་སི་ནང་མི་མང་འཆམ་མཐུན་འཆམ་པོ་ཡོང་ཅེས་ཡ་ང་ཏང་ཡུལ་ལི་ནང་བདེ་སྐྱིད་སྐྱིད་པོ་ཞི་བདེ་ཡོང་ཅེས་སུ་ནི་ཐོག་ག་ནང་པ་སངས་རྒྱས་པའི་ཆོས་སི་ཐོག་ནེ་ང་ཏང་ཨ་ཟུག་ཅོ་ཅིག་དང་ཏེ་བོའི་ཐོག་ག་ཧ་གོ་ཅེས་སྦྱངས་སེ་ཨ་ཟུག་ཅོ་ཅིག་དང་མཉམ་པོ་ཕན་ཐོགས་མ་ཆེན་མོ་ཞིག་ཡོད་དེ་ནོག། ཏེ་ཡོད་མཁན་བོ་ཁྱེར་ཏེ་ན་ངས་ངོ་ཤེས་མཁན་ཚན་རིག་པ་ནུབ་ཕྱོགས་ཀྱི་ཏེ་ནེ་ཕྱི་རྒྱལ་པ་ཚན་རིག་པ་མང་པོ་ཁོང་ནེ་མོལ་འདུག། ཀ་བོ་ཁྱེར་ཏེ་ན་བོད་བརྒྱུད་ནང་བསྟན་ནི་ཆོས་སུ་ཁྱེར་ཏེ་ན་བདེན་པའི་རང་ང་ཏང་སེམས་ཁམས་རིག་པ་དང་འབྲེལ་ནེ་བཤད་ད་ཅིག་དང་མཉམ་པོ་བདེན་པའི་ཏེ་ནེ་མ་ཟབ་མོ་ཞིག་གཏིང་ཟབ་མོ་ཞིག་ཀ་བོ་ཁྱེར་ཏེ་ན་མ་ང་ཏང་སྒྲིབ་ཅིག་མ་ཏེ་ནེ་ང་ཏང་ཨ་ཟུག་གོ་ཕན་ཐོགས་མ་ཆེན་མོ་ཡོད་མཁན་ཅིག་དང་ཏེ་ཟུག་འདུག་ཟེར་ཏེ་ཏེ་ནེ་ང་ཏང་འོ་ད་ཚན་རིག་པ་ཏེ་ཟུག་མང་པོས་བཤད་འདུག་གསུངས་རག། ཏེ་ཡང་ང་ཏང་ཏེ་ཆོས་པོ་ནང་པ་སངས་རྒྱས་པའི་ཆོས་པོའང་ཏེ་ནེ་ང་ཏང་སྨོན་ལམ་རྒྱབ་ཅེས་ཅིག་པོ་ཞིག་དང་ཏེ་ན་སྐ་སྐོར་རིམ་ཅོ་ཅེས་ཅིག་པོ་ཏེ་ཟུག་ཞིག་མ་ནོག་གསུངས་རག། བདེན་པའི་རང་ཏེ་ཆོས་པོ་ཁྱེར་ཏེ་ན་ང་ཏང་སེམས་ཁམས་རིག་པ་དང་འབྲེལ་བའི་ཐོག་ནེ་སློབ་སྦྱོང་ཅོས་སེ་ཏེ་ནེ་ཏེ་ཆོས་སི་ཐོག་ནེ་སེམས་ཁམས་རིག་པ་དང་འབྲེལ་བའི་ཐོག་ནེ་ང་ཏང་ཆགས་པ་དང་སྡང་བ་ཡ་ཆགས་པ་དང་ཁོང་ཁྲོ་ལ་སོགས་པ་དེ་དག་མེད་མཁན་ཅོ་ཅེས་སི་ཏེ་ནེ་ང་ཏང་གཉེན་པོ་ཏེ་ཙོགས་སུ་ཏེ་ན་ང་ཏང་ནང་པ་སངས་རྒྱས་པའི་ཆོས་སི་ནང་སྟན་ན་མཛད་དེ་ཡོད་དེ་ནོག། ཀ་བོ་ཁྱེར་ཏེ་ན་ང་ཏང་ཁོང་ཁྲོའི་གཉེན་པོ་ཁོང་ཁྲོ་མེད་མཁན་ཅོ་ཅེས་སི་བྱམས་པ་དང་བརྩེ་བ་དང་འོ་ད་ཏེ་ཙོགས་ཚང་མ་ང་ཏང་ཏེ་ནང་པ་སངས་རྒྱས་པའི་ཆོས་སི་ཏེ་ནེ་བོད་བརྒྱུད་ནང་བསྟན་ནི་ཆོས་སི་ནང་ཏེ་ཙོགས་སུ་ནི་ཨ་ཟུག་ཚང་མ་པ་ཞིབ་གསལ་ཙོགས་ཏེ་ང་ཏང་སྟན་ཏེ་ཡོད་དེ་ནོག། ཏེ་སྐོར་པ་ས་ན་བདེན་པའི་རང་མ་ང་ཅན་ཅིག་དང་མ་ཨ་ཟུག་ཞིག་ང་ཏང་བྱིན་རླབས་ཅན་ཅིག་ཡོད་དེ་ནོག། སྐྱོད་པ་ཏེ་ནེ་ཏེ་ང་ཏང་ནང་པ་སངས་རྒྱས་པའི་ཆོས་པོའང་ཏེ་ནེ་ང་ཏང་ནཱ་ལེནྡྲ་ནེ་བརྒྱུད་དེ་ཡོང་མཁན་ཅིག་དང་ཏེ་ནེ་ནཱ་ལེནྡྲ་ནེ་བརྒྱུད་མཁན་ནི་ཨ་ཟུག་ཆོས་མ་ཕན་ཐོགས་ཆེན་མོ་ཅན་ཅིག་འོ་ད་ཏེ་ཟུག་ཞིག་ཡིན་ནོག། ང་ཏང་མི་མང་པོ་ཞིག་གི་ཆོས་མ་ཤེས་མཁན་ད་ང་ཏང་ཏེ་ཙམ་ཧ་མ་གོ་མཁན་མང་པོ་ཞིག་གི་ཆོས་ཅོ་ཟེར་ཅིག་དང་མཉམ་པོ་ཏེ་ནེ་ང་ཏང་སི་རིབ་འདོན་པ་འདོན་ཅེས་ཤིག་དང་ཏེ་ནེ་ཆོས་སིལ་ཅེས་ཤིག་དང་སྐ་སྐོར་རིམ་ཅོ་ཅེས་ཤིག་དང་འོ་ད་ཏེ་ཟུག་ཞིག་ཨ་ཟུག་གོ་ཅེས་ཤིག་དང་ཏེ་ཟུག་ཞིག་ཅིག་པོ་ཞིག་ཨ་ཟུག་ཞིག་ཚང་མ་ཏེ་འདུག། ཏེ་ཟུག་ཞིག་མ་ནེ་མ་ནོག། བདེན་པའི་ཏེ་ནེ་ང་ཏང་ཆོས་ཟེར་ཅིག་དང་མཉམ་པོ་ཆོས་ཟེར་ཅིག་དང་ཀ་ཟུག་ཞིག་ཡོད་ནོག་ཟེར་ཏེ་ང་ཏང་ནང་པ་སངས་རྒྱས་པའི་ཆོས་སི་ཐོག་ནེ་ཨ་ཟུག་བཤད་ད་ཅིག་དང་བདེན་པའི་ཏེ་ནེ་ནང་བསམ་བློ་འགྱུར་བ་བཏང་སེ་ནང་བསམ་བློ་བཏང་ཕྱོགས་ང་ཏང་བསམ་པའི་ཐོག་ནེ་འགྱུར་བ་བཏང་སེ་ཏེ་ནེ་བསམ་པ་ན་ཡོད་མཁན་ནི་ཏེ་ནེ་ང་ཏང་ཏེ་ནེ་སེམས་པ་ངན་པ་ཐོག་ཏེ་ནེ་སེམས་པ་མ་དུལ་བ་འོ་ འདུལ་བཅུག་སྟེ་སེམས་པ་ངན་པ་བོ་མེད་ཁན་ཅོས་ཏེ་བདེན་པའི་སེམས་མེད་ན་ཞི་བདེ་ཡོང་ཅེས་ཤིག་དང་དེ་ཟུག་ཤིག་གང་ད་ཡོད་དེ་ནོག་གསུངས། ད་དོན་དག་སྙིང་པོ་རྡོག་རྡོག་པོ་ཙོགས་པོ་བཤད་ན་དེ་ནི་ནང་པ་སངས་རྒྱས་པའི་ཆོས་སི་སྙིང་པོ་ཙོགས་ཏེ་ཁྱེར་ཏེ་ན་ང་དང་འོ་ད་སེམས་པའི་ནང་ཡོད་ཁན་ནི་དཀའ་ངལ་ལུན་སེལ་ཅེས་དང་སེམས་པ་མ་དུལ་བ་མེད་ཁན་ཅོ་ཅེས་དང་འོ་ད་བདེན་པའི་རང་ཉོན་མོངས་པ་ལ་སོགས་པ་དེ་དག་མེད་ཁན་ཅོས་ཏེ་སེམས་ཞི་ཞིང་དུལ་བ་དང་སེམས་བདེ་སྐྱིད་དང་དེ་ནི་ང་དང་སེམས་པ་ལག་མོ་ཞིག་གྱུར་ཅེས་ཤིག་དང་དེ་ཟུག་ཤིག་ག་ནི་ང་དང་བདེན་པའི་རང་དེ་ཟུག་ཤིག་ག་ནི་བཤད་ད་ནོག་གསུངས་རག། སྐྱོད་པ་དེ་ནི་ང་རང་ཡིན་ན་དུས་རྒྱུན་དུ་དེ་ནི་སྔ་ཐོག་ཅབ་ལངས་ཟེར་ན་དེ་ནི་འོ་ད་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་འོ་ད་དེ་བོའི་ཐོག་ག་ཉམས་ལེན་ཅོ་ཅེས་དང་དེ་བོའི་ཐོག་ག་སློབ་སྦྱོང་ཅོ་དེ་བོའི་ཐོག་ག་བསམ་བློ་བཏང་སེ་ཨེ་ཟུག་ཅོ་ཡོད། དེ་བོའི་ཐོག་ནས་ང་དང་ཏན་ཏན་ལ་དེ་ནི་སེམས་པའི་ནང་ཞི་བདེ་ཡོང་ཅེས་དང་ཅི་ས་ཐོག་ནས་ང་དང་ཕན་ཐོགས་མ་ཆེན་མོ་ཡོད་དེ་ནོག་འདུག་ཨང་འདུག་གསུངས་རག། སྐྱོད་པ་ང་རང་ཡིན་ན་དེ་ནི་ཆུང་དུས་ཟེར་ནས་ཆུང་ངུན་ཟེར་ནས་ནང་པ་སངས་རྒྱས་པའི་ཆོས་སི་ཐོག་ག་འོ་ད་ཆོས་སི་ཐོག་ག་ང་དང་ཕྱག་དཔེ་འུན་ཟུམ་ཅེས་དང་བློ་འཛིན་ཅོ་ཅེས་དང་ཡ་ཁ་འདོན་ཅོ་ཅེས་དང་ཁ་འདོན་ཅོ་སེ་ད་བློ་འཛིན་ཅོ་ཅེས་དང་དེ་བོའི་ཐོག་ག་སློབ་སྦྱོང་ཅོ་སེ་དེ་ནི་པད་ཁོ་རང་གང་ཅིའི་ཐོག་ནས་གང་ཐུབ་ཅི་ཐུབ་པའི་ང་ཆུང་ཟེར་ནས་སློབ་སྦྱོང་ཅོ་སེ་ཟུག་ཅོས་པས། དེ་ཅོས་པ་ས་ན་ང་དང་ཆེ་རུ་ཆེ་རུ་ཆ་ཅིག་དང་མཉམ་པོ་སེམས་པའི་ནང་དཀའ་ངལ་ཅིག་དང་དེ་ཟུག་མང་པོ་ཞིག་འཕྲད་ད་ཅིག་དང་མཉམ་པོ་བདེན་པའི་ང་དང་འོ་ད་སློབ་སྦྱོང་ཆོས་ས་སློབ་སྦྱོང་ཅོ་ག་ནས་དེ་ཆོས་པོ་ཐོག་ག་དེ་ནི་ང་དང་བསམ་བློ་བཏང་ཅིག་དང་མཉམ་པོ་དཀའ་ངལ་མང་པོ་ཞིག་སེལ་ཅེས་ཤིག་དང་བསམ་པའི་ཐོག་ནས་ང་དང་དཀའ་ངལ་མང་པོ་ཞིག་མེད་ཁན་ཅོས་ཏེ་སེམས་པའི་ཀ་ཞི་བདེ་ཡོང་ཅེས་དང་དེ་ཟུག་ཐོག་མ་ཕན་ཐོགས་མ་ཆེན་མོ་ཡོད་དེ་ནོག། སྐྱོད་པ་དེ་ཟུག་ཞིག་ཡིན་ནོག། ང་རང་ཡིན་ན་དེ་ནི་བོད་ལ་དེ་ནི་ང་དང་སློབ་སྦྱོང་ཅོས་སེ་རིམ་པས་ཅོ་ཅིག་དང་དགེ་བཤེས་དམ་བཅའ་བོར་ཏེ་ཧ་ལ་དགེ་བཤེས་ཨ་ཟུག་ཅོས་སེ་དེ་ཟུག་ཅོས་པས་ཡིན། ང་རང་ཡིན་ན་རྒྱལ་བ་ཡིད་བཞིན་ནོར་བུ་ཡིན་ཟེར་ཏེ་བཞུགས་ཁྲི་ཞིག་ག་འདུག་སྟེ་དེ་ཟུག་ཞིག་ཅོས་སེ་ཨ་ཟུག་ཞིག་པོ་ཞིག་མ་ནི་མ་ཅོས་པས་ཡིན། གྲྭ་པ་དཀྱུས་མ་མཉམ་པོ་དེ་ནི་སློབ་སྦྱོང་ཅོས་སེ་གྲྭ་པ་དཀྱུས་མ་ནང་བཞིན་དེ་ནི་སློབ་སྦྱོང་ཅོས་སེ་ནང་པ་སངས་རྒྱས་པའི་ཆོས་ས་སློབ་སྦྱོང་སྦྱངས་ཏེ་དེ་ནི་སེ་ར་དང་འབྲས་སྤུངས་དང་དགའ་ལྡན་དེ་ཙོགས་སུ་ན་དགེ་བཤེས་སི་དམ་བཅའ་བོར་ཏེ་འོ་ད་མཚན་ཉིད་འཁྲབ་སྟེ་དེ་བོའི་ཐོག་ག་སློབ་སྦྱོང་མཚན་ཉིད་ནང་དོན་རིག་པ་ཚད་མ་རིག་པ་དང་དེ་ནི་དབུ་མ་དང་ཚད་མ་ལ་སོགས་པ་སློབ་སྦྱོང་ཅོས་སེ་དེ་ནི་དམ་བཅའ་བོར་ཏེ་དེ་ཟུག་ཅོས་པས་ཡིན། དེ་བོའི་ཐོག་ག་ང་མ་དེ་ནི་རྟགས་གསལ་དང་དེ་ཟུག་ཅོ་ཅིག་དང་མ་ཕན་ཐོགས་ཆེན་མོ་འདུག་གསུངས་རག། སྐྱོད་པ་ས་ན་ང་རྒྱལ་བ་ཡིད་བཞིན་ནོར་བུ་ཡིན་ཟེར་ཏེ་མ་ནི་ཆེན་མོ་ཞིག་ཅོས་སེ་ང་ཅན་ཅིག་ཅོས་སེ་ན་བཞུགས་ཁྲི་མཐོན་པོ་ཞིག་ག་འདུག་སེ་མི་མང་མཉམ་པོ་འབྲེལ་མ་ཅོ་དེ་ཟུག་འདུག་ན་དེ་ནི་དེ་བོའི་ཀ་ནི་ཅང་ཕན་ཐོགས་ཤིག་ཡོང་བ་མ་ནོག། དེ་ཟུག་མན་པ་དེ་ནི་ང་རང་ཡིན་ན་བདེན་པའི་རང་ཚད་མ་རིག་པ་དང་དེ་བོའི་ཐོག་ནས་དེ་ནི་སློབ་སྦྱོང་ཅོས་སེ་མི་མང་མི་སྤྱི་ཡོངས་ནས་གྲྭ་པ་ང་དང་དཀྱུས་མ་ཙོགས་ས་དེ་ནི་ཨ་ཟུག་ཅོས་སེ་སློབ་སྦྱོང་ཅོ་ཅིག་དང་མཉམ་པོ་ད་ཅི་ཞུ་ག་ཙོགས་ས་ཕན་ཐོགས་མ་ཆེན་མོ་ཞིག་དང་ཨ་ཟུག་ཡོད་དེ་ནོག་འདུག་གསུངས་རག། སྐྱོད་པ་ང་རང་མཚན་ཞབས་ཀ་བོ་ཆོས་ལབ་ཀ་ནས་དགེ་རྒན་དེ་ནི་མ་མང་པོ་ཡོད་དེ་ནོག་སེ་ར་དང་འབྲས་སྤུངས་དང་དེ་ཟུག་གུན་ནི་ནང་ནས་དེ་ནི་དེ་ནང་ནས་བདེ་ཡངས་གྲྭ་ཚང་དེ་ནི་མཚན་ཞབས་ཡོད་ཡོད་གསུངས་རག། དེ་ནི་ཡང་མཉམ་པོ་དེ་ནི་ཁོང་ང་ངའི་ཙ་པིག་ཚོད་ཙོགས་ཅ་ད་ཡོད་གསུངས་རག། ཁོང་ངའི་འགྲིག་ཅེ་ཁ་ལོ་ཡོང་ཨ་གསུངས་རག། དེ་ནི་སེ་ར་དང་འབྲས་སྤུངས་དང་དེ་འོ་ནི་མཚན་ཞབས་མང་པོ་ཡོད་དེ་ནོག། དེ་ནི་དགེ་བཤེས་མ་ནི་ང་ཅན་དྲག་པོ་དེ་ནི་ཁོང་འོ་ནི་མཚན་ཉིད་དང་ཅིག་དང་ཨ་ཟུག་རྟགས་གསལ་ལུན་སྐུ་མདུན་ན་རྟགས་གསལ་དང་མཚན་ཉིད་དང་ཅིག་དང་མཉམ་པོ་ལས་སླ་མོ་ཞིག་མ་ནི་མེད་ཀྱག་ས། སྐུ་མདུན་ན་བསམ་བློ་མང་པོ་བཏང་སེ་ཨ་ཟུག་ཅོ་འོ་ཤེས་ཤིག་ཡོད་དེ་ནོག་མ་ནི། ད་དེ་ནི་མ་ནི་ང་དང་ཁ་ནས་ཅིག་ཡོང་མཁན་ཙོགས་སེ་བསམ་བློ་ཁོ་ལ་མ་ཁོ་ལ་ཟེར་བཏང་ཅེས་ཤིག་དང་དེ་ཟུག་ཞིག་མ་ནི་མེད་ཀྱག། དེ་བོའི་ཐོག་ནས་ང་དང་བསམ་བློ་བཏང་ཅེས་སང་ཅི་ས་ཐོག་ནས་དེ་ནི་མ་ཕན་ཐོགས་ཆེན་མོ་ཡོང་འདུག་གསུངས་རག། སྐྱོད་པ་དེ་ཟུག་ཡིན་ནོག། ད་ང་དང་དེ་ནང་པ་སངས་རྒྱས་པའི་ཆོས་དེ་ནི་ཚད་མ་རིག་པ་དང་དབུ་མ་དང་འོ་ད་དེ་ཙོགས་ཁོ་ན་དེ་ནི་ང་དང་ཧི་མ་ལ་ཡའི་ནི་རི་རྒྱུད་དེ་ནང་དེ་ནི་ང་དང་བོད་བརྒྱུད་ནང་བསྟན་ནི་ཐོག་ག་དེ་ནི་དོ་སྣང་ཡོད་མཁན་མ་མང་པོ་ཡོད་དེ་ནོག། སྐྱོད་པ་ས་ན་ང་དང་ཧི་མ་ལ་ཡའི་པ་ད་ལ་དྭགས་དང་དེ་ནི་ང་དང་ཧི་མ་ལ་ཡའི་ཉེ་ཞ་ཚང་མས་དེ་ནི་འོ་ད་ནང་པ་སངས་རྒྱས་པའི་ཆོས་སི་ཐོག་ག་སློབ་སྦྱོང་ཅོ་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་རག། བདེན་པའི་རང་དེ་ནི་ང་དང་ནང་པ་སངས་རྒྱས་པའི་ཆོས་ཟེར་ཅིག་དང་མཉམ་པོ་ད་ཅི་ཞུ་མཁན་ཙོགས་ས་ཆོས་སིལ་ཅེས་ཤིག་དང་སྐུ་རིམ་ཅོ་ཅེས་ཤིག་དང་དེ་ཟུག་གཅིག་པོ་ཞིག་མ་ནོག། དེ་ཟུག་གཅིག་པོ་ཅོས་སེ་མ་ནི་མ་འདུག། བདེན་པའི་རང་དེ་ནི་ནང་པ་སངས་རྒྱས་པའི་ཆོས་སི་ཐོག་ལ་སློབ་སྦྱོང་ཅོ་ཉེ་ཞ་འོ་ནི་ད་དེ་ན་གཅིག་པོ་ཅོ་ཞིག་དང་ད་ནང་པ་སངས་རྒྱས་པའི་ཆོས་ཟེར་ན་དེ་ན་འོ་ད་སྐུ་རིམ་ཅོ་ཅེས་ཤིག་དང་དེ་ནི་ང་དང་འོ་ད་ཆོས་སིལ་ཅེས་ཤིག་དང་དེ་ཟུག་གཅིག་པོ་ཞིག་ཡིན་ནོག་བསམ་སྟེ་སྨོན་ལམ་རྒྱབ་ཅེས་ཤིག་དང་དེ་ཟུག་གཅིག་པོ་ཞིག་ཡིན་ནོག་བསམ་སྟེ་འདུག་ན་མ་ནི་མ་འགྲིག་ག་ན་དེ་ཟུག་མ་ནི་མ་ཅོ། ནང་པ་སངས་རྒྱས་པའི་ཆོས་ས་ཉེ་ཞ་འོ་ནི་སློབ་སྦྱོང་མཛད། ནང་པ་སངས་རྒྱས་པའི་ཆོས་སི་ཐོག་ག་རྟགས་གསལ་དང་ཚད་མ་དང་དབུ་མ་ལ་སོགས་པ་དེ་འོ་ན་སྦྱང་དགོས་ཤེས་ཁག་ཅན་ཡིན་ནོག་གསུངས་རག། དེ་འོ་དེ་ནི་ང་དང་ཧ་གོ་དགོས་ཤེས་པོ་དེ་ནི་བདེན་པའི་རང་མ་ཁག་ཅན་གྱུར་ཏེ་ཡོད་དེ་ནོག་གསུངས་རག། ང་རང་ཆུང་ཙ་ནས་དེ་ནི་ཚད་མ་རིག་པ་དང་དབུ་མ་དང་ད་ཅི་ཞུ་མཁན་ཙོགས་ས་དེ་འོ་ནི་ཐོག་ག་སློབ་སྦྱོང་ཅོས་སེ་གང་ཅིའི་ཐོག་ནས་ཨ་ཟུག་ཅོས་སེ་ན་ད་ཅི་ཞུ་མཁན་ཙོགས་ས་མ་ཧྲན་ཏེ་ཨ་ཟུག་ཅོས་པིན། དེ་སོང་པ་སང་ཉེ་ཞ་ཧི་མ་ལ་ཡའི་ན་བཞུགས་མཁན་ནི་དེ་ནི་མི་མང་ཚང་མས་ཉེ་ཞ་ལ་དྭགས་པ་དང་ཉེ་ཞ་ཚང་མས་དེ་ནི་བདེན་པའི་རང་དེ་ནི་འོ་ད་ཚད་མ་རིག་པ་དང་ནང་པ་སངས་རྒྱས་པའི་ཆོས་སི་སྙིང་པོ་ད་ཚད་མ་རིག་པ་དང་དབུ་མ་དང་དེ་འོ་ན་སློབ་སྦྱོང་ཅོ་དགོས་ཤེས་པོ་བདེན་པའི་ཁག་ ཅན་ཡིན་ནོག། བདེན་པའི་ཁག་ཅན་ཡིན་ནོག། དེ་འོ་ནི་ཐོག་ཁ་དག་ས་བཏང་སེ་མཚན་ཉིད་བཏང་སེ་འོ་ད་ག་ཟུག་གི་སྦྱང་དགོས་ཤེས་ཟུག་ག་ཟུག་ཧ་གོ་དགོས་ཤེས་ཟུག་དེ་འོ་ནི་ཐོག་ཁ་ཉིས་ཆ་འོ་ནི་བསམ་བློ་བཏང་སེ་བདེན་པའི་ཟུག་ཅོ་དགོས་ཤེས་ཟུག་མ་ནི་ཁག་ཅན་ནི་ན་ཁག་ཅན་གྱུར་ཏེ་ནོག་སོང་། སྐུ་མདུན་ནི་ཡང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 ་དེ་ན་ཀ་དེ་ནི་ང་ཏང་ཟོར་བཏང་སེ་གསུང་ང་མཛད་ད་རག་ལ་བདེན་པའི་རང་། དེ་སྐྱོད་པ་ས་ན་དེ་ནི་ད་དེ་སྐྱོད་པ་དེ་ནི་མདང་འདི་ནི་དུས་ལ་ང་ཏང་བོད་དེ་ན་དེ་ནི་བདེན་པའི་ཁྱེད་དེ་ན་བོད་པོ་ཁྱེད་དེ་ན་རྒྱ་མིས་བཟུམ་དེ་ཡོད་དེ་ནོག། དེ་སོང་པ་ས་ན་བོད་དེ་ན་ཡོད་ཁན་ནི་སྔན་མེ་དེ་ནི་ནང་པ་སངས་རྒྱས་པའི་ཆོས་དེ་གཏིང་ཟབ་མོ་དེ་ང་ཅན་སྒོམ་སྒྲུབ་ཉམས་ལེན་དང་དེ་ཙོགས་ཡོད་ཁན་ནི་ཆོས་པོ་ཁྱེད་དེ་ན་དེ་ནི་བོད་དེ་ན་བདེན་པའི་དང་ད་ང་ཏང་ཉམས་མི་ཆ་ཅེས་ཤིག་མ་ནི་གོང་འཕེལ་དུ་ཆ་ཅེས་པོ་མ་ཁག་པོ་ཡོད་དེ་ནོག། དེ་སོང་པ་ས་ན་ཉིས་ཆ་ཧི་མ་ལ་ཡན་པ་འོན་ཉིས་ཆ་རང་དབང་ལྡན་པའི་ཡུལ་ལ་ཉིས་ཆ་འོན་རང་དབང་དང་ལྡན་ཁན་ནི་ཡུལ་ལ་ཡོད་དེ་ནོག། ཉིས་ཆ་དེ་རྒྱ་གར་རེ་ན་རང་དབང་ལྡན་པའི་ཡུལ་ལ་ནོག། དེ་བོའི་ཐོག་ཁ་སློབ་སྦྱོང་ཅོ་ཅེས་ག་ཟུག་ཆོས་ཤིག་ཅོ་ན་རང་དབང་ཡོད་དེ་ནོག། དེ་སོང་པ་ས་ན་དེ་བོའི་ཐོག་ཁ་ཉིས་ཆ་འོ་ན་མ་ནི་རེ་བ་ཆེན་མོ་ཡོད་ཀྱག། ཉིས་ཆ་འོ་ནི་དེ་བོའི་ཐོག་ཁ་ཐུགས་ཁག་མ་ནི་ནམ་མཛད། ཉིས་ཆ་འོ་ནི་དེ་བོའི་ཐོག་ཁ་ཐུགས་ཁག་ནམ་མཛད་ཟུག་མཛད། ཉིས་ཆ་འོ་ནི་ད་རེ་བ་མ་ཆེན་མོ་ཡོད་དེ་ནོག། བོད་དེ་ན་མ་ཁག་པོ་ཡིན་ནོག་སོང་། དེ་སྐྱོད་པ་ས་ན་ད་ང་ཏང་སྤེ་ར་སྐྱོ་མེད་ཐོག་ནས་ཤར་ཏེ་ཁྱོང་ནང་བོད་ལ་དེ་ནི་ད་ཅི་ཞུ་ག་ཚོ་ས་རྒྱ་མི་སུ་དབང་བསྒྱུར་ཏེ་དེ་ཟུག་ཅོས་པ་ད་ང་ཏང་ནང་པ་སངས་རྒྱས་པའི་ཆོས་པོ་ཉམས་མི་ཆ་ཅེས་ཤིག་དང་དེ་ཟུག་ཤིག་མ་ནི་ཅང་མེད་དེ་ན་མ་ཁག་པོ་ཡིན་ནོག། དེ་སོང་པ་ད་ཉིས་ཆ་ཧི་མ་ལ་ཡན་པ་ཚང་མ་ལ་དེ་ནི་ང་ཏང་རེ་བ་ཅོ་ཅེས་དང་ཉིས་ཆ་འོ་ན་ཨ་ཟུག་གོ་རེ་བ་ཅོ་ཅེས་དང་ཉིས་ཆ་འོ་ན་ཀ་རེ་བ་མ་ཆེན་མོ་ཞིག་དང་ཉིས་ཆ་འོ་ནི་མཛད་དགོས་ཤེས་པོ་ནི་མ་ཁག་ཅན་ནི་ན་ནི་ཁག་ཅན་ཞིག་དང་དེ་ཟུག་ཤིག་གྱུར་ཏེ་ཡོད་དེ་ནོག་ཟེར་ཏེ་སྐུ་མདུན་ནི་དེ་ང་ཏང་མ་ཧྲན་ཏེ་ཟུག་མ་ནི་བདེན་པའི་རང་ཧ་ལ་ཅེས་སི་བཀའ་སློབ་གསུང་མཛད་ད་རག་ལ། སྐྱོད་པ་དེ་ཟུག་ནོག། དེ་ནས་དེ་ཀ་དེ་སོང་རག། དེ་ནས་ད་ཀ་བོ་ཁྱེད་དེ་ན་ཕྱི་ལོ་1959འི་ལོ་བ་དེ་ནས་བོད་པོ་ཁྱེད་དེ་ན་རྒྱ་མི་སུ་བཟུམ་སེ་དེ་ཟུག་ཅོས་སེ་ང་རྒྱ་གར་ལ་ཤོར་ཏེ་ཡོང་སེ་ནོག། དེ་ཟ་ནས་ང་ཡོང་ཅེས་པོ་དེ་ནས་ང་ཁ་ཏང་ཡི་ཟུག་མ་འོངས་པའི་དེ་ན་བརྟག་དཔྱད་མང་པོ་ཅོས་སེ་རབ་དང་རིམ་པ་བརྟག་དཔྱད་ཅོས་སེ་རྒྱ་གར་ཆ་ན་ག་ཟུག་འདུག་ཅི་འདུག་དེ་ནས་མོ་ལྟ་བོ་ཆེ་འདུག་ག་ཟུག་ཅི་འདུག་ད་ཡོད་ན་མེད་ན་ཚང་མ་ཅོས་སེ་ངས་ཏན་ཏན་ཏིག་ཏིག་ཅོས་སེ་ང་རྒྱ་གར་ལ་ཡི་ཟུག་གི་ཤོར་ཏེ་ཡོང་སེ་ཡི་ཟུག་ཅོས་པ་ཡིན་སོང་། དེ་སོང་པ་ས་ན་དེ་ནས་རྒྱ་གར་ལ་ཡོང་སེ་ཐིང་ནང་དེ་ནས་ང་ཏང་ད་བོད་དེ་ན་ཡོད་ཁན་ནི་ནང་པ་སངས་རྒྱས་པའི་ཆོས་པོ་ཉམས་མི་ཆ་ཁན་པོ་ཁྱེད་དེ་ན་རྒྱ་གར་རེ་ན་ཡང་ང་ཏང་སློབ་སྦྱོང་ཅོ་ཅེས་སི་བསྟི་གནས་སོགས་འོ་ད་བོད་ལ་ཡོད་ཁན་ནང་བཞིན་ཅིག་ཨ་ཟུག་ཞིག་བཙུགས་ཐུབ་ཅེས་སི་ཐོག་ང་རང་ཡིན་ན་དེ་བོའི་ཐོག་དེ་ནས་ཤུགས་རྒྱབ་སྟེ་དེ་ནས་སེ་ར་དང་འབྲས་སྤུངས་ཙོགས་འོ་ད་དགའ་ལྡན་ཙོགས་དེ་ཙོགས་སུ་ནང་དེ་ནས་ངས་མ་ནི་ཨ་ཟུག་ཅོས་སེ་ཤུགས་རྒྱབ་སྟེ་སློབ་སྦྱོང་ཅོ་ཅེས་སི་བསྟི་གནས་འོ་ད་དེ་ཟུག་ཨ་ཟུག་མཛད་པ་ཡིན་སོང་རག་ལ། དེ་གང་ཐུབ་ཅི་ཐུབ་ཡིན་ནི་ཤུགས་བཏང་སེ་ཨ་ཟུག་ཅོས་པ་ཡིན་སོང་རག། དེ་སྐྱོད་པ་ས་ན་སྔོན་མ་དེ་ནི་བོད་ལ་ཡོད་ཁན་ནི་སངས་རྒྱས་པའི་ཆོས་པོ་ཁྱེད་དེ་ན་བདེན་པའི་རང་དེ་ནི་ང་ཏང་ཨི་འཇིག་རྟེན་ནི་ན་འཛམ་བུ་གླིང་ན་ཉི་མ་ཤར་ཁན་ནང་བཞིན་ཅིག་ཡོད་དེ་ན། དེ་ནི་ད་དེ་ཉི་མ་ཤར་ཁན་ནང་བཞིན་ཡོད་ཁན་ནི་ཆོས་པོ་ཁྱེད་དེ་ན་དུས་སི་འགྱུར་བའི་བཞག་སྟེ་ད་མདང་དེ་རིང་ང་ཏང་མ་ཉམས་ཆག་ཆེན་ཅིག་དང་ཡོད་དེ་ནོག། དེ་སོང་པ་ས་ན་དེ་ཉམས་ཆག་ཆེན་ཡོད་ཁན་ནི་ཆོས་པོ་ཁྱེད་དེ་ན་མདང་དེ་རིང་ང་ཏང་ང་ཟུག་དེ་འུན་ཁྱེད་དེ་ན་ང་ཏང་སྐྱོབ་ཉན་ན་དེ་ནི་སུ་ཉན་ཅེས་སུ་ཀྱག་ཟེར་ན་ང་ཏང་ཧི་མ་ལ་ཡའི་ནི་རི་རྒྱུད་ལ་ཡོད་ཁན་ནི་ང་ཏང་ནང་པ་ཚང་མ་ལ་སྐྱོབ་ཉན་ཅེས་སི་ཨ་ཟུག་ཡོད་དེ་ནོག། ཉིས་ཆ་འོ་ནི་ཀ་མ་ནི་ཁག་ཆེན་མོའི་ནང་ནས་མ་ནི་ཆེན་མོ་ཡོད་དེ་ནོག། ཉིས་ཆ་འོ་ན་མ་རེ་བ་ཆེན་མོ་ཡོད་དེ་ནོག་གསུངས་ཏེ་ཡང་སྐྱར་གསུངས་རག་ལ། སྐྱོད་པ་ས་ན་ད་ངས་ཡང་སྐྱར་ཞུ་ཅེས་ལ་དེ་ནི་བོད་ལ་ཡོད་ཁན་ནི་དེ་ནི་ནང་པ་སངས་རྒྱས་པའི་ཆོས་པོ་ཁྱེད་དེ་ན་ད་ཅི་ཞུ་ཁན་ཙོགས་ས་ངས་སྨོན་ལམ་རྒྱབ་ཅེས་ཤིག་དང་འོ་ད་དེ་ཟ་སྐ་སྐོར་རིམ་ཅོ་ཅེས་ཤིག་དང་དེ་ཟུག་གཅིག་པོ་ཞིག་མ་ནི་མ་ནོག། དེ་བོ་ཉིས་ཆ་འོ་ན་ཧ་གོ་གོ་ཞིག་ཁག་ཅན་ཡིན་ནོག། ཀ་བོ་ཁྱེད་དེ་ན་དེ་བོའི་ཐོག་ང་ཏང་ནང་པ་སངས་རྒྱས་པའི་ཆོས་སི་ཐོག་སློབ་སྦྱོང་ཅོ་གོ་ཞིག་ཁག་ཅན་ཡིན་ནོག། ཉིས་ཆ་འོ་ནི་དེ་བོའི་ཐོག་སློབ་སྦྱོང་ཅོས་སེ་ཨ་ཟུག་ཅོ་ན་དེ་ནི་ཅེ་འོ་ཤེས་དང་དེ་ཟུག་ཐོག་དེ་ནི་ཉིས་ཆ་འོ་ན་ཐུགས་འགན་མ་ཆེན་མོ་ཞིག་དང་མ་ཨ་ཟུག་ཡོད་དེ་ནོག། དེ་བོ་ང་ཏང་ཚད་མ་རིག་པ་དང་དབུ་མ་དང་དེ་འོ་ནི་ཐོག་ཙམ་ཐུབ་སློབ་སྦྱོང་ཅོས་སེ་དེ་ཚང་མ་དེ་ནི་ཉིས་ཆ་འོ་ནི་བདག་པོ་རྒྱག་གོ་ཤེས་པོ་ནི་ཉིས་ཆ་འོ་ནི་ཀ་ཐུགས་ཁག་མ་ཆེན་མོ་ཞིག་ཡོད་དེ་ནོག། དེ་སོང་པ་ས་ན་ཉིས་ཆ་ཧི་མ་ལ་ཡན་པ་ཀུན་ལ་མ་ཁག་ཆེན་མོ་ཞིག་ཡོད་དེ་ནོག། ངས་ད་ཅི་ཞུ་ཁན་ཙོགས་ཡིན་ནོག། སྐྱོད་པ་ས་ན་སྔོན་མ་བོད་ལ་ཡིན་ན་སེ་ར་འབྲས་སྤུངས་དགའ་ལྡན་ནུ་ནི་ན་སློབ་སྦྱོང་ཅོ་ཅེས་སི་བསྟི་གནས་མ་ནི་ཡོད་ན་མེད་ན་མ་དྲག་པོ་ཡིན་ནོག། དེ་ནང་ནས་སེ་ར་དང་འབྲས་སྤུངས་གཉིས་ཀའི་ནང་མ་ནི་སློབ་སྦྱོང་ནི་བསྟི་གནས་དེ་ནི་བདེན་པའི་སློབ་སྦྱོང་ཅོ་ཅེས་སི་ཨ་ཟུག་གི་ཐོག་ཧ་ལ་ཅེས་སི་ནང་པ་སངས་རྒྱས་པའི་ཆོས་ས་སློབ་སྦྱོང་ཅོ་ཅེས་དེ་ཟུག་མ་ནི་ང་ཏང་ཡོད་དེ་ནོག་གསུངས་རག། སྐྱོད་པ་འུ་ཟུག་ཞིག་ཡིན་ནོག་གསུངས་རག། དེ་ནི་ང་རང་ཡིན་ན་ད་ཅི་ཞུ་ཁན་ཙོགས་ས་59འི་ལོ་དེ་ནི་ནོར་བུ་གླིང་ག་ནས་དེ་ནི་ང་ཤོར་ཏེ་ཡོང་བ་ཅིག་དང་མཉམ་པོ་བདེན་པའི་མ་སེམས་པ་མ་སྐྱོ་མོ་སོང་། དེ་ནི་ང་ཡི་ཟུག་ད་ཕི་མིག་ལུག་དེ་ལྟ་ཅིག་དང་ཨ་རི་གོ་ནི་ད་དེ་ནི་ཨི་ པོ་དེ་ནས་ཀ་ནས་ཨི་ནང་པ་སངས་རྒྱས་པའི་ཆོས་སི་ཐོག་ག་སློབ་སྦྱོང་ཡིན་དེ་ན་བདེན་པའི་སློབ་སྦྱོང་ཤ་རུས་མིག་གི་ཐོག་ནས་ཅོ་ཅེས་སི་དེ་ཡུལ་པོ་དེ་ནང་པ་སངས་རྒྱས་པའི་ཆོས་པོ་ད་ཉམས་ཅེས་སོང་བསམ་སྟེ་མ་ཐུགས་སྐྱོ་མོ་ཞིག་ཉམ་པོ་ང་མ་ཧྲན་ཏེ་ཟུག་སྐྱོ་མོ་སོང་། དེ་ནས་ད་སྐྱོ་མོ་སོང་སྟེ་དེ་སྐྱོ་མོ་གཅིག་པོའི་ཀ་མ་འདུག་ག་དེ་ནས་ང་སྟིང་ན་རྒྱ་གར་ལ་སླེབས་སེ་སྟིང་ན་ད་ཅི་ཞུ་ག་ཙོགས་ས་དེ་ནས་སེ་ར་དང་འབྲས་སྤུངས་དག་དེ་དགའ་ལྡན་དེ་ཚང་མ་ལ་དེ་ནས་གང་ཐུབ་ཅི་ཐུབ་ཡ་ཟུག་ཅོས་སེ་ང་རང་ཡིན་ན་ཟུག་ཅོས་སེ་ན་དེ་ནས་བསྐྱར་གསོ་སོགས་ཅོས་སེ་གང་ཐུབ་ཅི་ཐུབ་ཡ་ཟུག་ཅོས་སེ་ན་མདང་དེ་རིང་ང་ད་འོ་ད་སེ་ར་འབྲས་སྤུངས་དགའ་ལྡན་ད་དེ་འོ་ནས་ན་སློབ་སྦྱོང་ཅོ་ཅེས་སེ་དེ་ན་དེ་ནས་འགྲིག་ཐག་ཆོད་རྒྱལ་ལ་མ་རྒྱལ་ལ་ཡོད་དེ་ནོག་སེ་སློབ་སྦྱོང་ཅོ་ཅེས་སེ་ང་ད་ཟུག་པོ་ཅེས་ཡིན་ནོག། ད་སྐྱོད་པ་ཟེར་ན་སྔོན་མ་ད་ཅི་ཞུ་བ་ཙོགས་ས་བོད་ལ་ཡོད་པ་ནས་དེ་ནས་ནང་པ་སངས་རྒྱས་པའི་ཆོས་པོ་ཁྱེར་ཏེ་ན་ད་མདང་དེ་རིང་ང་ད་ཧི་མ་ལ་ཡའི་ནས་དེ་ནས་ང་ད་རི་རྒྱུད་ལ་ཡོད་མཁན་ནི་ཉེ་ཞ་ཚང་མས་དེ་ནས་སྔོན་མ་བོད་ལ་ཡོད་མཁན་ནི་ནང་པ་ཡོད་མཁན་ནི་དེ་ནས་ང་ད་སངས་རྒྱས་པའི་ཆོས་པོ་བསྲེག་བཅད་བརྡར་གསུམ་མི་ཐོག་ནས་གཏན་ལ་ཕབ་མཁན་ནི་དེ་ཆོས་པོ་ཁྱེར་ཏེ་ན་ང་ད་དབུ་མ་ཕར་ཕྱིན་ཚད་མ་འོ་ད་དེ་ཙོགས་སུ་ནི་ཀ་ཉེ་ཞ་འོ་ནི་འོ་ད་བསྐྱར་གསོ་མཛད་ཅེས་དང་ཉེ་ཞ་འོ་ནི་ཀ་མ་ད་ཅི་ཞུ་ག་ཙོགས་ན་ཁག་མ་ཆེན་མོ་ཞིག་ཡོད་དེ་ན་ཁག་ཁུར་དགོས་ཅེས་སང་ཉེ་ཞ་འོ་ན་ཨ་ཟུག་འོས་འགན་ཅིག་ཡ་ང་ད་ན་ཁག་ཉེ་ཞ་འོ་ན་མ་ཧྲན་ཆེན་མོ་ཡོད་དེ་ནོག་སོང་རག། དེ་སྐྱོད་པ་ཟེར་ན་མདང་དེ་རིང་དེ་ནི་ད་རྒྱ་ནག་གི་ནང་ཅིག་དང་ང་ད་རྒྱ་མིའི་ནང་དེ་ནི་ནང་ཆོས་ཟེར་བའི་ད་རིང་ཅིག་དང་འགྲིག་ཅེས་ཡ་ཟུག་ཆེན་ཅིག་དང་ཡོད་དེ་ནོག། སྐྱོད་པ་ཟེར་ན་དེ་ནི་ངའང་དེ་ནི་རྒྱ་ནག་ག་ཡོང་ཟེར་མཁན་དེ་ཟུག་མང་པོ་འདུག། ཡིན་ནའང་ད་རྒྱ་ནག་ག་ན་ཆ་ན་ཁོ་རྒྱ་ནག་ག་ན་ང་ད་རང་དབང་མེད་དེ་ནོག། རང་དབང་མེད་པ་ཟེར་ན་དེ་ནི་མ་དཀགས་པོ་ཡིན་ནོག། དེ་སོང་པ་ཟེར་ན་ང་ད་རྒྱ་གར་རེ་ན་བདེན་པའི་རང་དབང་དང་གང་ཅིའི་ཐོག་ནས་ང་ད་ཨ་ཟུག་གོ་ཏན་ཏན་ལ་མ་རྒྱལ་ལ་ཞིག་དང་རང་དབང་ཡོད་དེ་ནོག། ང་ད་ཅི་ཅོ་ན་རང་ཆོས་ཀ་ཟུག་ཅིག་ཅོ་ན་རང་དབང་ཨ་ཟུག་ཡོད་དེ་ནོག། སྐྱོད་པ་ཟེར་ན་རྒྱ་གར་རེ་ན་འདུག་སེ་ཙམ་ཐུབ་ཨ་ཟུག་ཅོ་ན་བསམ་མ་རག། དེ་ཨ་ཟུག་གོ་བསམ་མ་རག་སོང་རག། དེ་ནས་སྐྱོད་པ་ཟེར་ན་ཧི་མ་ལ་ཡའི་རི་རྒྱུད་ཉེ་ཞ་ཚང་མས་དེ་ནས་བོད་པའི་དེ་ནས་ཉེ་ཞ་ཚང་མའང་དེ་ནས་བོད་པ་དང་ང་དང་ཚང་མ་བོད་པའི་ཆོས་དང་རིག་གཞུང་སྐད་ཡིག་ཅི་ས་ཐོག་ནས་ང་དང་ཚང་མ་ཙོགས་དང་ང་དང་ཚང་མ་ཆོས་དང་ཅི་ཚང་མའི་ཐོག་ནས་ང་དང་ཙོགས་ཡིན་ནོག། དེ་སོང་པ་ཟེར་ན་སྔོན་མ་བོད་ལ་ཡོད་མཁན་ནི་ནང་པ་སངས་རྒྱས་པའི་ཆོས་པོ་ཁྱེར་ཏེ་ན་ད་ང་དང་ཉམས་མིན་ཆེན་ཡོད་མཁན་པོ་ཁྱེར་ཏེ་ན་དེ་ནི་ཉེ་ཞ་ཚང་མས་དེ་ནི་བདེན་པའི་རང་དེ་ནི་བསྐྱར་གསོ་ཅོ་དགོས་ཤེས་ཤིག་དང་ཉེ་ཞ་ཚང་མ་བསྐྱར་གསོ་ཅོ་ཐུབ་ཅེས་སི་ཡ་ཟུག་པོ་ཉེ་ཞ་འོ་ན་ཡོད་དེ་ནོག། སྐྱོད་པ་ཟེར་ན་ངའང་དེ་ནི་རྒྱ་ནག་མ་ཆ་གོ་ཡོང་ཟེར་པ་མང་པོ་འདུག་པ། ཡིན་ནའང་ད་རྒྱ་ནག་དང་དེ་ཟུག་གོ་ན་རང་དབང་ཅང་མེད་དེ་ནོག། ད་ཅི་ཞུ་ག་ཙོགས་ས་དེ་སང་རྒྱ་གར་ལ་འདུག་ཟེར་ན་ཁོ་ང་དང་བོད་པའི་ཆོས་དང་རིག་གཞུང་དག་ས་ཞུ་ག་ཙོགས་ས་ཙོགས་ཡོད་མཁན་ནི་དེ་ནི་ང་དང་ཧི་མ་ལ་ཡ་ནས་བྱུང་དང་དེ་ཚང་མའི་ཐོག་ག་དེ་ནི་ང་དང་གང་ཐུབ་ཅི་ཐུབ་པའི་དེ་ནི་ནང་པ་སངས་རྒྱས་པའི་དེ་ནི་བསྟན་པ་བོ་ཁྱེར་ཏེ་ན་བདེན་པའི་རང་དྲི་མ་མེད་པ་ཞིག་དར་ཐུབ་སྟེ་དེ་བོ་ཁྱེར་བ་ཡང་ང་དང་ཉམས་པ་སླར་གསོ་ཅོ་ཐུབ་ན་དེ་ནི་རྒྱལ་ལ་ཞིག་འདུག་བསམ་སྟེ་ངས་དེ་ཟུག་ཞིག་བསམ་མ་རག་སོང་རག། དེ་ནི་སྐྱོད་པ་འུ་ཟུག་ཞིག་ཡིན། དེ་ནི་ཨི་ཙམ་ཅིག་མ་ནི་དེ་ནི་ངས་མང་པོ་ཞིག་ཞུ་ཅེས་མེད་གསུངས་ཏེ་སྐུ་མདུན་ནི་འགྲོ་རོགས་པོ་དེ་བོ་གསུངས་མཛད་དེ་རག། སྐྱོད་པ་ཟེར་ན་དེ་བོ་དེ་རིང་སྐུ་མདུན་ནི་གསུངས་མཛད་མཁན་ནི་བཀའ་སློབ་པའི་སྙིང་བསྡུས་སོགས་པོ་ངས་འགྲོགས་འགྲོགས་ཐོག་པོ་ཞུས་ཟེར་ན་ལ། སྐྱོད་པ་ཟེར་ན་ཡིན་ན་སྐུ་མདུན་ནི་མ་ནི་བཀའ་སློབ་མ་ནི་ཁག་ཅན་མ་ནི་ཟོར་བཏང་སེ་གསུངས་མཛད་དེ་རག། དེ་ནི་ང་དང་མང་པོས་དོ་སྣང་མཛད་དགོས་ཤེས་ཁག་ཅན་འདུག་བ། སྐུ་མདུན་ནམ་ཞིག་ལ་དྭགས་ཕེབས་ན་ད་མ་མང་པོ་གསུངས་མཛད་དེ་ན་དེ་རིང་ཡང་གསུངས་མཛད་ཚར། ཀ་བོ་ཁྱེར་ཏེ་ན་དུས་རྒྱུན་ད་རྡ་རམ་ས་ལའི་ནང་སྐུ་མདུན་བཀའ་སློབ་དེ་ཟུག་སལ་ན་ཧ་ལམ་སྐར་མ་5 8 སྐར་མ་3-4 རེ་མ་ནི་བཀའ་སློབ་མ་ནི་སལ་ལ་མ་ནོག་ག་ལ། མང་ཆེ་དེང་སང་སྐུ་མདུན་སྐུ་ན་བགྲེས་པོ་སྐྱོད་པ་ཟེར་ན་དེ་ནི་ང་དང་ལ་དྭགས་དེ་རིང་ཕེབས་ཟེར་ན་ཧ་ལམ་ང་དང་མི་ནཊ་དང་སྐུ་མདུན་ནི་ཨ་ཟུག་པོ་ཁྱེར་ཏེ་ན་གྷན་ཊ་ཕེད་ཐལ་མ་ནི་དེ་ན་བཀའ་སློབ་པོ་གསུངས་མཛད་ཚར། མ་ནི་སྐུ་མདུན་ནི་དེ་ཙམ་དགུང་ལོ་བགྲེས་པོ་སྐྱོད་དེ་མཐོན་པོ་སྐྱོད་དེ་ནོག། འོ་བརྒྱལ་ཡོད་ཀྱག་པོ་མ་ནི་ཁག་ཅན་ཅོས་སེ་ཉིན་གུང་དོན་དང་མ་ན་མ་ནི་ག་ལི་གཅིག་དང་ཕེད་གཅིག་ཚག་པ་མ་ནི་བཀའ་སློབ་སལ་ཏེ་ཟུག་མཛད་ཚར། ང་དང་ངོ་ནི་སེམས་མེད་ན་དེ་བོ་ཁྱེར་ཏེ་ན་ཕི་ལིང་ཅིག་དགོས་ཤེས་པོ་ཁག་ཅན་ནོག་བསམ་མ་རག་ག་ལ། སྐུ་མདུན་མཉམ་པོ་ཨ་ཀ་མཇལ་ཁ་ཞུས་སེ་སོང་སྟེ་ཨ་ཀ་ཚང་སེ་སོང་སྟེ་ད་ཅི་ན་ཨ་ཀ་མཇལ་ཁ་ཞུས་སེ་སོང་སེ་དེ་ནི་སྐུ་མདུན་ནི་ཅི་གསུང་མཁན་པོ་ཏན་ཏན་ལག་ལེན་ཅིག་ག་ནི་མ་བབས་ན་ནི་དེ་ནི་ང་དང་བདེན་པའི་རང་འོས་པ་ཞིག་མ་ནི་མི་ནུག་བསམ་མ་རག་ག་ལ། བདེན་པའི་རང་སྐུ་མདུན་ནི་ང་དང་མི་མང་ཚང་མ་ལ་ང་དང་ཚང་མ་མགོ་འདུག་ག་ནི་དཔོན་པོ་ཉེ་ཞ་སུ་ཞིག་ཡིན་ན་སྐུ་མདུན་ནི་དེ་ནི་ཅི་གསུང་མཁན་ཟེར་མཁན་ནི་ཀ་བརྒྱ་ཆ་100ན་ནི་བརྒྱ་ཆ་50-60ལག་ལེན་ཅོ་དགོས་ཤེས་པོ་ད་ང་དང་དུས་ལ་བབས་ཏེ་ཡིན་ཅེས་དོ། ང་དང་བདེན་པའི་རང་སྐུ་མདུན་ནི་ཐེངས་མ་མང་པོ་གསུངས་ཏེ་ནོག། ང་དང་ནང་པ་སངས་རྒྱས་པའི་ཆོས་སི་ཐོག་ཁ་སློབ་སྦྱོང་ཅོ་དགོས་ཤེས་པོ་ནང་པ་སངས་རྒྱས་པའི་ཆོས་སུ་ཨི་ཟུག་ཞིག་ནོག་དེ་བོའི་ཐོག་ཧ་གོ་ཅོ་དགོས་ཤེས་པོ་ཁག་ཅན་ཡིན་ནོག་གསུངས་ཏེ་དེའི་ནང་ནས་ནང་པ་སངས་རྒྱས་པའི་ཆོས་སི་ཐོག་ཁ་ད་ང་དང་མ་ནི་རེ་བ་ཅོ་ཅེས་པོ་ཁོ་རང་ང་དང་ཧི་མ་ལ་ཡན་དང་ལ་དྭགས་པ་དང་ཉེ་ཞ་ཚང་མ་ཡིན་གསུངས་ཏེ་མ་ནི་ཐག་ཆོད་དེ་གསུངས་ར། ཉེ་ཞ་འོ་ནི་རེ་བ་ཅོ་ས་པོ་ཡིན་ནོག། ཉེ་ཞ་འོ་ནི་ཀ་ཁག་ཡོད་ཀྱག། ཉེ་ཞ་འོ་ནི་ཀ་ལས་འགན་ཡོད་ཀྱག། བོད་པོ་རྒྱ་མི་སི་ཡ་ཟུག་ཟུམ་དེ་ད་མེད་མཁན་ཆེན་ཅིག་དང་ཡིན་ནོག། ད་ནང་པ་སངས་རྒྱས་པའི་ཆོས་པོ་ཉེ་ཞ་འོ་ནི་ཀ་ཡིན་ནོག་མོལ་ལ་མཛད་ད་ར། ད་ང་དང་དེ་ཟུག་ཞིག་དེ་དེ་ཟུག་དེ་ཟུག་ཅིག་དེ་འགྲིག་གིན་འགྲིག་གིན་ཆ་ན་བདེན་པའི་རང་འགྲིག་མ་ནོག་བསམ་མ་རག་ག་ལ། ཅི་ན་ད་སྐྱོད་པ་ས་ན་ང་ཏང་མི་མང་ཚང་མས་ཡུན་སེམས་ན་བོར་དགོས་ཤེས་ཁག་ཅན་འདུག། ཏེ་ནེ་ངས་འི་འགྲོགས་འགྲོགས་པོ་ཞུས་སེ་ཡིན། ཏེ་ནེ་མ་ནེ་ཚང་མ་ལ་འི་བོ་མ་ནེ་མི་སེར་པོ་ཚང་མ་མ་ནེ་ཚོར་དགོས་ཤེས་ཁག་ཅན་འདུག་བསམ་མ་རག་ག་ལ། བདེན་པའི་རང་མ་ནེ་ཤེར་ཅོས་སེ་ཚང་མ་མ་ནེ་མི་ཆེ་མི་ཆེ་མི་ད་ཆུན་ཆུན་སུ་ཡིན་ན་ཚང་མ་འི་དེ་རིང་བཀའ་སློབ་པོ་མ་ནེ་ཚང་མས་ཏེ་ནེ་ཨ་ཟུག་མཛད་དགོས་ཤེས་སོ་ཁག་ཅན་འདུག། བདེན་པའི་རང་ཏེ་ནེ་ང་ཏང་སེམས་པ་མ་སྐྱོ་མོ་ཞིག་དང་ཨ་ཟུག་ཞིག་འདུག། སྐུ་མདུན་འི་ཙམ་དགུང་ལོ་ཆེན་མཐོན་པོ་ཕེབས་སེ་ཏེ་ནེ་ང་ཏང་ལ་དྭགས་ས་ཞབས་སོར་འཁོད་དེ་འི་ཙམ་བཀའ་སློབ་འི་ཙམ་གསུངས་ཏེ་ན་ད་བསླབ་བྱ་མ་སོང་ན་དེ་ཙམ་ཅིག་ད་ནང་སྐུ་མདུན་ནུ་དང་བླ་མ་སྐྱེས་ཆེན་དམ་པ་མང་པོ་ཏེ་ནེ་ང་ཏང་དགུང་ལོ་མཐོན་པོ་ཕེབས་ཏེ་མང་པོ་ཨ་ཟུག་ཡོད་དེ་ནོག། སྐྱོད་པ་ས་ན་ད་ང་ཏང་ནང་པ་སངས་རྒྱས་པའི་ཆོས་པོ་དང་དེ་རེ་ག་རུ་སླེབས་སེ་འདུག་ཅི་སླེབས་སེ་འདུག། སི་རིབ་ང་ཏང་སློབ་སྦྱོང་ཅོ་ཅེས་ཤིག་འདུག་མི་ནུག། ཕི་ལོག་ཨ་སྟན་ཅེས་ཅིག་པོ་ཞིག་འདུག། སློབ་སྦྱོང་ཅོ་ཅེས་ག་ཟུག་ཡིན་ང་ཏང་ཧ་གོ་ཅིག་ད་ནོག། སྐྱོད་པ་ས་ན་ཏེ་བོའི་ཐོག་ང་ཏང་ཚང་མས་ནང་བསགས་ཅོ་དགོས་ཤེས་སོ་ཁག་ཅན་ཡིན་གྱི་འདུག་བསམ་མ་རག། ཏེ་ནེ་ཚང་མ་ལ་ཐུགས་རྗེ་ཆེ། འཇུ་ལེ།